ଶ୍ରାବଣ ଆକାଶରେ କଳାହାଣ୍ଡିଆ ମେଘ ଦେଖିଲେ ମୟୂର ନାଚିବା ହେଲେ ଆଜି ସମୟ ଆସିଛି ତମେ ପାଦରେ କୁକୁର ବାନ୍ଧିବା ଆଉ ତମ ନାଚଟାକୁ ଟିକେ ମନ ଭରି ଆଲୁ କାହିଁ କେତେ ସାତ ସମୁଦ୍ର ପାରି ହେଇ ତୋରି ପାଖକୁ ଟିକେ ପଳେଇ ଆସିଛି ଲଭ୍ ନାଇଟ୍ର ଲଭ୍ ରୋମାନ୍ସ କରିବା ଆଉ ଆଜି ମୁଁ ତୋ ସହିତ ଟିକେ ଲଭ୍ ରୋମାନ୍ସ ଆକାଶରେ ମେଘମୁକ୍ତ ଆକାଶ ଝଡ଼ର କୌଣସି ଆଶଙ୍କା ଆମେ ଟିକେ ଉଡ଼ି ଉଡ଼ି ଚାଲିଯିବା ସେଇ ଦୂର ଆକାଶ ଯୋଉଠି ଖାଲି ଥିବୁ ଆଉ ତୁ ଆଉ ମନ ଭିତରେ ସେଇ ଲୋ ଲୋ ଭରା ପ୍ରେମ କାହାଣୀ लो लो भरा प्रेम कहानी ए अविनाश चौधरी होउची गोटे माछ रंका चढ़ी दुराकाशर जीवंत जनरबी गभीर जलराशि भितरे से अंदाज लगै पारे ता पई शिकार कोठी अछि आउ तू होउछु मोर प्रथम शिकार तोर सुंदर देहटा मते बहुत भल लागुछि गोरा गोरा देहे तोर रूपार पाउछि गोरा गोरा पादे तोर रूपार पाउछि ऋणु झुणु हेई खाली बाजी जाउछि